ມາຍສູງພີ່ນ້ອງຜູ້ປັນແຮງສື່ຂ່າວຊຽນມີເດຍເຂົາທັງເສັງນີ້ຂະເນາະ. ຕອນດາໃນລາຍການຂ່າວຂະ ຕອນໃດກໍຕຽວຕັ້ງຂ່າວງາວກ່ຽວກັບເລື່ອງປາງຕຶກຕີວານໝໍນັ້ນ ຊຶກຂາງ KIA ຊິມໄດ້ຕັບຂອງສີຊຶກມານຫ້າຕີເສຍແລະ ຍຽບໄດ້ປ້າຜູ້ກ້ອນຕັບ ແລະ ຮ້າຍຊຶກມານອັນໂທຈູຜາກ້ານນັ້ນ ຍາດຕຶກລູກໃຫຍ່ຕາຍນຳໃນຂະ. ຕຽວຕັ້ງຂ່າວງາວໃນເຊວກໍມາຝາກຕອນປັນພີ່ນ້ອງເຂົາກວ່າໃນຂະ. ປາງຕຶກໃນແກ່ຂອງສີຊຶກມານໄດ້ຕັ້ງຕັບໂຮມປ້ອງ KIA ຕີໃນວຽງວານໝໍເມືອງຂາງ ເມື່ອວານໃນໃນຂະເນາະ ຊຶ່ງເປັນປາງຕຶກກັນຮ້າວແຮງໄວ້ເສຍແລະ ທາງຝ່າຍຊຶກຂາງ KIA ເຂົາຊິມໄດ້ຕັບປາງເຊົາຂອງສີຊຶກມານແທງຫ້າຕີເສຍມກາ ຕີຍຽບໄດ້ປ້າໂຕລິບຜູ້ກ້ອນຕັບ ແລະ ຮ້າຍຊຶກກຳພອງໃນຜູ້ມີປຸນພອນຊຶກຂາງ KIA ລັດກໍໄດ້ຕັ້ງສື່ຂ່າວເຂົາໄວ້ດັ່ງໃນ. ຕີເຈມື້ໃນວັນທີ 25 ເດືອນ 4 2025 ມາໃນ ປາງຕຶກຊິມເອົາວຽງວານໝໍນັ້ນ ຂຶ້ນຮ້າວແຮງມາເສຍແລະ ຝ່າຍຊຶກຂາງ KIA ແລະ ຕັ້ງ PDF ເຂົາ ສືບໂຮມກັນລໍຕຶກຊຶກມານ ຈະກະຂະ 21 ຂຶ້ນມາໄວ້ ແລະ ໃນປາງຕຶກນັ້ນໄດ້ຍຶດຕັບປາງເຊົາຂອງສີຊຶກມານແທງຫ້າຕີເສຍມກາ ຕີຍຽບໄດ້ຜູ້ກ້ອນຕັບ ແລະ ກົ້ນຊຶກມານແທງຕັ້ງນຳໃນຂະ. ຜູ້ມີປຸນພອນຊຶກຂາງ KIA ກ້ອນໜຶ່ງລັດແນວ່າ ເຮົາຂາຍຶດໄດ້ຕັບມານ ຈະກະຂະ 21 ແທງຫ້າອອງຕີຂະ. ໃນປາງຕຶກນັ້ນ ຜູ້ກ້ອນຕັບ ແລະ ຜູ້ກ້ອນຊຶກມານເຮົາກໍຍາວຂາຕີຍຽບຂະ ເປັນຜູ້ຍອມຊຶກໄວ້ຂະ. ປາງຕຶກກໍຕຶກຮ້າວແຮງຢູ່ຂະ ເຮືອບິນຕັບຊຶກມານເຂົາກໍມາປ່ອຍໝາກໃສ່ຢູ່ຕາເສ. ຝ່າຍເຮົາຂາກໍມີລອງບາດເຈັບລູກຕາຍຢູ່ຂະ ລັດແນດັ່ງໃນ. ດຽວໃນວັນທີ 4 ເດືອນ 12 2024 ນັ້ນມາ ຕັບຊຶກໂຮມປ້ອງຊຶກຂາງ KIA ອ່ອນໂຫນນັ້ນ ປຶດໜ້າຊຶກຂັດໃຈລໍຕຶກຊິມເອົາວຽງວານໝໍນັ້ນເສຍແລະ ຕໍ່ບໍ່ເຖິງໃນວັນມື້ໃນ ປາງຕຶກເປັນມາໄດ້ຄາວລາງຫຶງສຳ 5 ເດືອນແລ້ວໃນຂະ. ມື້ນັ້ນກ້ວຍໜັງເກົ່າ ພ້ອງສາຍຊຶກຕັບຊຶກມານເຂົາ ອັນໂທຊຶກຂຶ້ນກວ່າຕັ້ງຕີໃນຈີວຽງຜາກ້ານ ເມືອງຂາງນັ້ນກໍຖືກຈຸ້ມລຸກພື້ນ ອັນຊຶກຂາງ KIA ອ່ອນໂຫນນັ້ນ ເປີດຕັດຕຶກຕ່າງ ແລະ ເຮັດໃຫ້ປາງຕຶກນັ້ນ ຝ່າຍຕັບຊຶກມານເຂົາໄດ້ຕຸ້ມເຕີຕົກຊຸມຕັ້ງນຳໃນຂະ. ແຫຼ່ງຂ່າວ KPDF ລັດແນວ່າ ອັນຊິມໄດ້ໂຄຂອງເຄື່ອງກອງກາງໝາກມືຈືນຢາມກຳພອງກໍມີຂະ. ຝ່າຍຊຶກມານລູກຕາຍກວ່າຫຼາຍກໍ ອັນວ່ານັ້ນແລະກໍອຳໄດ້ຮູ້ຈຳໂຫນັບມັນວ່າໃນຂະ. ດຽວໃນວັນທີ 24 ເດືອນ 4 2025 ມາໃນ ຕັບຊຶກມານເຂົາເອົາເອັນແຮງຊຶກນັບຫົວປາກ ລູກຕັ້ງເມືອງກອງ ກາມາຍ ໂທຂຶ້ນມາຕັ້ງຜາກ້ານ ແລະ ເສັ້ນຕັ້ງຜາກ້ານນັ້ນໄດ້ປິກອຶດໄວ້ທັງໝົດ ຮິມຮອມວານເລຕາກາ ເໜືອເສັ້ນຕັ້ງມິດຈີນາ ເມືອງກອງ ກາມາຍນັ້ນກໍໄດ້ເປັນປາງຕຶກກັນຮ້າວແຮງເສຍມກາ ເຈີຮິມຮອມເສັ້ນຕັ້ງໂຫປາງ ໜອງຫຼົງ ແມ່ໄມ້ ອິນຕໍກີ ອັນສາຍຊຶກມານໂທຊຶກຢູ່ນັ້ນກໍໄດ້ເປັນປາງຕຶກກັນມາ. ໃນປາງຕຶກໃນ ຕັບຊຶກມານເຂົາມີລອງເອົາເຮືອບິນຕຶກຢື້ຊ່ອຍຢູ່ໃນຂະເນາະ. ໂອເຄ ໃນກໍເປັນຂ່າວງາວໃນຂະ ປາງຕຶກໃນແກ່ກາງຊຶກຂາງ KIA ແລະ ຕັ້ງຂອງສີຊຶກມານໃນຂະເນາະ. ເມື່ອວານໃນເຮົາຂາກໍໄດ້ມີລອງລາຍງານວ່າ ຊຶກມານໃນແຖມແຮງຊຶກຂຶ້ນເມືອດີຜາກ້ານໃນຂະ. ກຳໃນຕັ້ງຝ່າຍຊຶກຂາງເຂົາຊ້ຳເປີດຕັດຕຶກ ເປີດຕຶກຢື້ຈ້ຳກາງຕັ້ງ ແລະ ເຮັດໃຫ້ຝ່າຍຕັ້ງຂອງສີຊຶກມານເຂົາລູກໃຫຍ່ຕາຍນຳໃນຂະ ໃນຂະ. ກໍເປີວ່າເຄື່ອງຢິບກອງກາງ ແລະ ເຄື່ອງຢິບຊຶກ ເດເຈົ້າຕື້ໃນປາງຕຶກ ແລະ ໜັງຫື ຊ້ຳບໍ່ເຕມີນ້ຳກັດຄຶກຕ້ອນ ແລະ ມີນ້ຳກັດຊັ້ນສູງກວ່ານັ້ນ ເຕໄດ້ຂັດໃຈກູປາຍປາຍໃນຈອມຊຶກຫຼວງມິນອອງຫຼາຍ ຜູ້ນຳຂອງສີຊຶກມານລັດກວ່າດັ່ງໃນ. ລັດຂໍ້ຄວາມໃນຕາມໂຕຈອມຊຶກມານມິນອອງຫຼາຍ ລັດແນຕີພ້ອງກວ່າເຂົ້າໂຮມປາງແກ້ວວັນຈຸມເຮັດອອກ ຄູ່ຂອງແກດແຂ ຂອບເຕັມ 75 ປີ ອັນຈັດເຮັດຕີໜ້າລິນເງົາງຸ່ນແກດແຂ ວຽງເນປິຕໍ ເມື່ອໃນວັນທີ 26 ເດືອນ 4 2025 ຕອນເຂົ້າຍາມກາງນັ້ນດັ່ງໃນ. ກ່ຽວກັບການເຮັດອອກເຄື່ອງຢິບກອງກາງຊຶກມານໃນ ເມື່ອປານອຸ້ງປອງ ໄວ້ຫຼັງເຈົ້າຟ້າມິນຕຸນ ມິນຕະຍາກີນັ້ນກໍໄດ້ຂັດໃຈຕັ້ງໂຮງຈັກເຮັດອອກເຄື່ອງຢິບຫຼັກໜັກຊຶກ ປາເຈມໂຮງຈັກເຮັດອອກເງິນແຕງກາ, ໂຮງຈັກເຮັດອອກຜ້າ, ໂຮງຈັກອິດເຂົ້າສານ, ໂຮງຈັກເຮັດອອກເມນ ແລະ ໂຮງການເຮັດອອກເຄື່ອງກອງກາງ ກອງອຳຢອກລົງ ໝາກອ່ອນ ແລະ ເຮັດການຈ້ຳໂຕຍໝາກແຕກໃຕ້ນ້ຳເຈມເຈີໃນໃນຂະ. ຈຸມເຮັດອອກໂຄຂອງຜາຍແກດແຂກໍເປັນອັນດຳລອງຕອນຕາໃນການກໍ່ສ້າງຂຸນຫາງພະລາຫຼົງມາລາວິຈະຍະ ອັນເອົາໝາກຫີນເຮັດໄວ້ອັນໃຫຍ່ເສຍເปิ้ນໃນລຸ່ມຟ້າ ອັນໄດ້ແຕ່ແຂກເຮັດເມື່ອໃນປີ 2023 ນັ້ນໃນຂະ. ກໍເປີນນັ້ນແລະ ຈຶ່ງເມືອງໂຮມຕຸມເອົາຈຸມຄູ ແລະ ສູ້ຍຸກຍອງກຸງໝຸນ ຜູ້ມີປຸນພອນປຸນຕາຈຶ່ງເມືອງ ແລະ ການຊຶກໃນການໃຜມັນ ໃນຜູ້ມີຈັ້ນກົ້ນຊຶກຜູ້ຫາມການ ເຈີນ ແລະ ຫາບການໃນຕັບເຮັດອອກໂຄຂອງຜາຍແກດແຂ ອັນໄດ້ຮັບຈຸມຄູ ແລະ ສູ້ກຸງໝຸນນັ້ນມີກວ່າ 513 ກໍ ໄດ້ຫັນຫ້ອງການປືນເຜົາຕັບຊຶກມານອອກໄວ້ດັ່ງໃນ. ຂອງສີຊຶກມານເຂົາໃນໄດ້ປືນເຜົາສືບຍຶດຂ້າວຍາມການກຶດຕຶກເຂົາແທງ ແຕ່ໃນວັນທີ 24 ເດືອນ 4 2025 ຕໍ່ໄປເຖິງໃນວັນທີ 30 ເດືອນ 4 ໃນເສຍແລະ ສືບໂທຊຶກຕັ້ງໜ້າລິນ ແລະ ເອົາເຮືອບິນປ່ອຍໝາກຕຶກຕໍ່ໃນໜ້າລິນ ອັນຈຸມຢິບກອງກາງລຸກພື້ນເຂົາ ຊິມໄລ່ໄວ້ເຊິ່ງນັ້ນຢູ່ໃນຂະ. ສືບສຽນເຮົາຄາ ຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງເຈົ້າໜ້າທີ່ຊຶກໄທຕີຫຍັບໄດ້ຢາໄອສ໌ 32 ຖົງ ຮິມແດນດິນໃນຈີ່ເວງກ້ຽງລາວໃນຄາ. ທາງຝ່າຍເຈົ້າໜ້າທີ່ໄທເຂົາຕີຫຍັບໄດ້ກາປິກອັບໃນເນາະ ອັນຕໍ່ຕາງຢາໄອສ໌ຕາ 32 ຖົງ ໃນບ້ານອາລຸໂນໄທ ເອີ່ງເມືອງນາ ກ່ອນທີ່ຫໍ່ເຂົ້າກວ່າໃນພື້ນທີ່ເອີ່ງປິງໂຄ້ງ ຈີ່ເວງກ້ຽງລາວ ເມືອງໃຕ້ປອດເໜືອນັ້ນໃນ ຕາມສື່ຂ່າວໄທເຂົາອອກໄວ້ດັ່ງໃນ. ເມື່ອໃນວັນທີ 25 ເດືອນທັນວາ 2025 ຄາຍາມກາງໃນເຊົ້າໝອກ 4 ໂມງປາຍນັ້ນ ປະລິກຝ່າຍພຽວເມີຢາເມົາກຳ ແລະ ຊຶກໄທ ໄດ້ຮັບຂໍ້ມູນຂ່າວທີ່ຜູ້ບັນຂ່າວ ມີກາຈຸ້ມຕໍ່ສົ່ງຢາເມົາກຳອັນດູທີ່ຈີ່ເວງກ້ຽງລາວ ຈີ່ດອນກ້ຽງໃໝ່ ມາສົ່ງປັນທີ່ຈຸ້ມກ່ຽວຂ້ອງໃນພື້ນທີ່ດອນເມືອງໃນເສຍແລ ຈັ່ງລຶບລ້ຳກາປິກອັບສີໝຸນເຕົ້ານັ້ນກວ່າໃນຄາ. ກ່ອນເຈົ້າໜ້າທີ່ເຂົ້າໄປກວດທັດຕີຫຍັບນັ້ນ ທາງຝ່າຍເຈົ້າໜ້າທີ່ເຂົາໄດ້ຫັນກາປິກອັບ ເມື່ອຄາຍາມກາງໃນໝອກ 3 ໂມງນັ້ນ ຫໍ່ມຸ່ງໜ້າເຂົ້າກວ່າໃນບ້ານອາລຸໂນໄທ ຈີ່ເວງກ້ຽງລາວ. ວາຍເສຍນັ້ນ ກາປິກອັບນັ້ນໄດ້ຫໍ່ອອກບ້ານກວ່າເສຍແລ ມີຄົນຊາຍແທ່ງກ້ອນໜຶ່ງຂີ່ລົດເຄື່ອງນຳໜ້າມາ. ພ້ອມເຈົ້າໜ້າທີ່ເຂົາຮ່າງແຮນຂຶ້ນກວດທັດຢູ່ນັ້ນ ທີ່ຮິມເສັ້ນທາງເຂົ້າເມືອງມ່ານ ບ້ານຫ້ວຍສະຄານ ເອີ່ງປິງໂຄ້ງ ຈີ່ເວງກ້ຽງລາວນັ້ນເສຍແລ ຕີຫຍັບໄດ້ຜູ້ຊາຍຄົນຫໍ່ການັ້ນໜຶ່ງກໍ ຄົນນາຫວາຍ ຈີ່ເວງກ້ຽງລາວ ອັນເປັນຄົນຫໍ່ລົດເຄື່ອງນຳໜ້ານັ້ນແທ້ກໍເປັນຜູ້ຊາຍອາຍຸ 27 ປີ ເປັນຄົນບ້ານໜອງແຂມ ກ້ຽງລາວໃນຄາ. ພາຍຫຼັງກາປິກອັບນັ້ນຊ້ຳມີຢາໄອສ໌ນ້ຳແຂງຕາ 32 ຖົງ ນ້ຳໜັກໝອກ 640 ກິໂລກຣາມ ມົກເຊິ່ງຕໍ່ຕາງມາໄວ້ເສຍແລ ທາງຝ່າຍເຈົ້າໜ້າທີ່ເຂົາໄດ້ກັບສືບເຈົ້າໜ້າທີ່ຝ່າຍກວດທັດຫຼັກຖານເວງກ້ຽງໃໝ່ເຂົາ ໃຫ້ກວດທັດ DNA ແລະ ຮອຍມື ຕາຂວາກການກວດທັດໄດ້ເງິນຮອຍ ຈອມຕີຫຍັບໄດ້ຄົນແທ່ງໜຶ່ງກໍເສຍແລ ຜູ້ກ່ຽວຂ້ອງ ແລະ ທັງຢາເມົາກຳທັງເສັງນັ້ນ ໄດ້ສືບສົ່ງກວ່າທີ່ຝ່າຍພຽວເມີຢາເມົາກຳ ເພື່ອດາວເລື່ອງຈຳໜັງໝາຍມີຈຶ່ງເມືອງມີນັ້ນໃນຄາເນາະ. ໂອເຄ ອັນນີ້ກໍເປັນຂ່າວງາວທາງຝ່າຍເຈົ້າໜ້າທີ່ໄທເຂົາຕີຫຍັບໄດ້ຢາໄອສ໌ນ້ຳແຂງໃນຄາເນາະ ຕາ 30 ຖົງ ໄດ້ວ່ານຳເຕະໆໃນຄາ. ສືບສຽນເຮົາຄາ ຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງ ໃນຄາວທັງ 4 ວັນໃນກ້ວຍ ຄົນເມືອງຕາຍຍ້ອນຊຶກມ່ານເອົາເຄື່ອງບິນປ່ອຍໝາກອຳຍ້ອມ 70 ເກາະໃນຄາ. ໃນວັນທີ 2 ເດືອນທັນວາ 2025 ນັ້ນ ຊຶກມ່ານປືນເຜົາກຶດຕຶກໄວ້ຕາ 10 ວັນ ວັນໃນເສຍຕາ ຕໍ່ພໍເຖິງໃນວັນທີ 26 ເດືອນທັນວາ 2025 ແທ້ ສືບເອົາເຄື່ອງບິນປ່ອຍໝາກໃສ່ໃນປອກໃນບ້ານຄົນເມືອງຢູ່ຊາວອຳຖານ ແລະ ຄົນເມືອງລູກຕາຍຈອມແທ່ງຕັ້ງນຳໃນຄາ. ທາງສື່ຂ່າວ DVB ແຕ້ມບອກໄວ້ວ່າ ໃນວັນທີ 26 ເດືອນທັນວາ 2025 ໃນຄາວທັງ 4 ວັນນັ້ນກ້ວຍ ຍ້ອນເປີດຊຶກມ່ານເອົາເຮືອບິນມາປ່ອຍໝາກໃສ່ເຮືອນເຢຄົນເມືອງ ແລະ ມີຄົນລູກຕາຍຈອມ 70 ເກາະ ບາດເຈັບ 90 ປາຍ ໄດ້ຫັນຈຸ້ມຝ່າຍເກັບຫອມຕອມຂໍ້ມູນ ຫຍັນລິນຕິດກໍປືນເຜົາໄວ້ປ້າໜັງໃນ. ຕັ້ງແຕ່ໃນວັນທີ 21 ຕໍ່ພໍເຖິງໃນວັນທີ 24 ເດືອນທັນວາ 2025 ໃນຄາວທັງ 4 ວັນໃນ ວຽງອັນຍາຊຶກມ່ານເອົາເຮືອບິນປ່ອຍໝາກໃນໄດ້ມີກວ່າ 20 ວຽງປາຍ. ວຽງຈຸນັ້ນກຳພອງເຂົ້າໄປໄວ້ໃນເຕິງເຈແກງ ເຕິງໝາກກ້ວຍ ເຕິງປາກເກີແລະ ໃນເມືອງໃຕ້ປະທ້ອງ ເມືອງຍາງແຫຼງ ເຊິ່ງແນ່ໃນຄາ. ຈຳໜັງຈຸ້ມຫຍັນລິນຕິດໄດ້ລຽບຮຽນເກັບຕອມ ລອງເມືອງມາຊຶກມ່ານເສຍແລ ທັດສ້າງໄວ້ວ່າ ຊຶກມ່ານຕັ້ງໃຈເອົາເຄື່ອງບິນປ່ອຍໝາກໃສ່ ອອງຕຽນຄົນເມືອງຢູ່ຊາວ ອຳມີການປຶດຢື້ກັນຕັ້ງຈຸ້ມລຸກພື້ນ ໃນພື້ນທີ່ກໍຊຶກມ່ານຕັ້ງໃຈເອົາເຄື່ອງບິນມາປ່ອຍໝາກໃສ່ອຳຖານໄວ້ວ່າໃນຄາ. ເມື່ອປົນມາໃນວັນທີ 9 ແລະ ໃນວັນທີ 10 ເດືອນທັນວາ 2025 ນັ້ນກໍ ຍ້ອນເປີດຊຶກມ່ານເອົາເຄື່ອງບິນ ແລະ ເອົາເຄື່ອງກອງລົງປຶດຢື້ໃສ່ວຽງປັດປື້ນ ເມືອງໂຮມຕຸມ ເຊິ່ງມີຊຶກລຸກພື້ນຢູ່ຊາວນັ້ນ ແລະ ມີຄົນເມືອງລູກຕາຍຈອມ 46 ເກາະ ບາດເຈັບ 49 ເກາະໃນຄາ. ຂອງສີຊຶກມ່ານໃນ ໃນຄາວລາງເດືອນດຽວກ້ວຍ ປືນເຜົາກຶດຕຶກສອງກຳ. ເມື່ອໃນວັນທີ 2 ເດືອນທັນວາ 2025 ນັ້ນ ປືນເຜົາກຶດຕຶກຕາ 21 ວັນ. ໃນວັນທີ 22 ເດືອນທັນວາ 2025 ຊ້ຳສືບປືນເຜົາກຶດຕຶກແທ່ງປອກກຳສອງ ຕໍ່ພໍເຖິງໃນເດືອນທັນວາໃນເສັງໃນເສຍຕາ ຍັງຕຶກສືບເອົາເຄື່ອງບິນມາປ່ອຍໝາກໃສ່ທີ່ຄົນເມືອງຢູ່ຊາວອຳຖານໄວ້ ທີ່ໃນເມືອງໂຮມຕຸມ ອອງທີ່ອັນມີຊຶກລຸກພື້ນຕຶກຕໍ່ຂອງສີຊຶກມ່ານນັ້ນ ມີຄົນລູກຕາຍບາດເຈັບນຳຂຶ້ນມາກູວັນ. ເຮືອນເຢ ແລະ ວັດຈອງ ໂຮງຮຽນ ຈຶ່ງໄດ້ລຸກກວາຍກວ່າ ຕັ້ງນຳຕັ້ງຫຼາຍ ຕໍ່ຮ້ານຍາມດຽວ ຍັງໄປສ້າງແມ່ກຸມລຸມລາຂຶ້ນໃນຄາ. ໂອເຄ ອັນນີ້ກໍເປັນຂ່າວງາວໃນຄາເນາະ ລອງອັນຊຶກມ່ານເຂົາປ່ອຍໝາກຕຶກຢື້ໃສ່ຈຸ້ມລຸກພື້ນໃນຄາ. ບາງພື້ນທີ່ກໍອຳມີປາງຕຶກຊຶກເສືອສັງກໍ ຊຶກມ່ານຕັ້ງໃຈເມືອປ່ອຍໝາກໃສ່ເຮືອນເຢຄົນເມືອງໃນຄາ. ສືບສຽນເຮົາຄາ ຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງທີ່ໃນເມືອງໄທປະທ້ອງນັ້ນ ໄດ້ມີຕອງປັນພາງສະຕິ ຝົນຫາຍາລົມລົງຕີສັງເຂົ້າໃນຄາ. ຫ້ອງການຝ່າຍຟ້າຝົນເມືອງໄທ ປືນເຜົາກວ່າໃນວັນທີ 26 ເດືອນທັນວາ 2025 ວ່າ ໃນວັນທີ 27 ເດືອນທັນວາ 2025 ຕໍ່ພໍເຖິງໃນວັນທີ 1 ເດືອນທັນວາ 2025 ເມືອງໄທປະທ້ອງໃນຄາເນາະ ໄດ້ຈັ່ງມີຝົນຟ້າຫາຍາລົມລົງທົ່ວປັດເຂົ້າວ່າໃນຄາ. ໃນວັນທີ 27 ເດືອນທັນວາ 2025 ນັ້ນ ເມືອງໜັງເຈດອນ ຕາກ ແພ່ ອຸດອນຕິດ ສຸໂຂໄທ ແລ້ວກໍກຳແພງເພັດ ພິຈິດ ພິສະນຸໂລກ ເພັດສະບູນ ຈຶ່ງໄດ້ແລະສັງໃນຄາ. ໃນວັນທີ 28 ເດືອນທັນວາ 2025 ນັ້ນຊ້ຳ ເມືອງໜັງເຈດອນ ແມ່ຮ່ອງສອນ ກຽງໃໝ່ ກຽງຮາຍ ລຳປູນ ລຳປາງ ພະເຍົາ ນ່ານ ແພ່ ອຸດອນຈິດ, ສຸໂຂໄທ, ພິດສະນຸໂລກ, ພິຈິດ, ເພັດຊະບູນ, ກຳແພງເພັດ ແລະ ຕາກ ເຊິ່ງໃນ ຈັ່ງໄດ້ມີຝົນລົມຫາໃຫຍ່ພັດເຂົ້າມານະຄະ. ຝົນທີ່ຈັ່ງຕົກຫາໃຫຍ່ປະນາງລົມແຮງ ໂທປັດເປັນຕີ ບາງທີ່ໝາກເຫັບຈັ່ງຕົກ ຟ້າແມບຟ້າຫຼັງ ເຊິ່ງໃນນະຄະ. ກໍເບິ່ງໃນແລໃຫ້ເງືອງແວະຢູ່ທີ່ຮິມຕົ້ນໄມ້ໃຫຍ່ ຫຼັກປ່າໃຫຍ່ ກາງປາງ ເຊິ່ງນັ້ນ ເຈື່ອນຢູ່ຮິມລອຍຜັງນ້ຳໃນປ່າເຖື່ອນ ລ່ອງໄຫຼເຈື່ອນຢູ່ພື້ນທີ່ແຕ້ມ ພາງກຶ້ງກ້າງ ຈັ່ງໄດ້ເປັນເພນ້ຳຖ້ວມ ເຈົ້າໄຮ່ເຈົ້າສວນ ໃຫ້ກູ້ຊິມໄວ້ໝາກເຂົ້າເຕົ້ານ້ຳໃນສວນນະຄະ. ເອົາຄະ ນີ້ກໍເປັນຂໍ້ປືນເຜົານະຄະ. ເມື່ອໜັງໃນວັນທີ 27 ນີ້ແຫຼະ ກໍມີພາງງຶບມາ ແລ້ວກໍມີບາງພື້ນທີ່ຝົນຕົກນະຄະເນາະ. ເອົາຄະ ກຳເລື່ອງເຊິ່ງໃນກໍຍິນຊົມນັບຢອມກົງມາເຖິງພີ່ນ້ອງຜູ້ກຳແຖມປັນແຮວເຂົາທັງເສັງຢູ່ຄະ. ຍິນຊົມນັບຢອມແມ່ນຳເສ ຂາວຊາຍກໍລຽກມາສົ່ງຄະ.